भाई सर ताजी बना इसरा मौजे सर मौजे आता सांगवर नाही आला जाऊ दे मग काय नाव सांगवर नाही बेटा सांगो बरं ओके सांगो भाई मैंने स्वागत कर जो प्रांक वीडियो को आशा कर प्रांक वीडियो बहुत भल हो आ मो सांग प्रांक करने के अछंती सरोज भाई आ पुतल भाई पूरा प्रांक पर झाकास हो आ भाई मैंने वीडियो पूरा फुल देखंतु मोटे भी स्किप करी होई जिवे पूरा फुल देखंतु आ मैंने कमेंट करे प्रांक टा केमित लागुची आ भाई मैंने एमती प्रांक हो माने जे ब्रेक प्रांक टा हो आ माने बहुत हार्ड प्रांक टा हो आ चलो तो भाई मैंने वीडियो स्टार्ट कर झाकास तो चलो तो भाई स्टार्ट करिए वीडियो तो भाई मैंने प्रांक स्टार्ट हो गलानी चलो तो भाई मैंने ता कॉल मार दियो पुतल भाई कॉल मार दो माने एमती गुटे प्रांक होबो बहुत हार्ड प्रांक हो भाई फोन वीडियो करिया पे बात फुल देखंतु आ कमेंट भी करंतु भाई मैंने आज देखु उठने किसने कैसे ये छाड़े तो फोन टा करे ए ପ୍ରାଙ୍କଟା ବିଗାଡ଼ିବ प्रांक भाई किछ होबନି ପ୍ରାଙ୍କ ଚାଲି ରହିବ ଭାଇ ଯେମିତି ନେଇ ପ୍ରାଙ୍କ କରିବା ଆଜି ଆମେ The person you are ଆଉଥରେ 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 आओ धरे केरे तुम जाने तो मोबाइल लो जल्दी ହଁ ହ୍ୟାଲୋ ହଁ ସେଇଠି ଭାଇ ଏଇ ଗାଁରେ ଅଛି ସେ ଡାକୁଛେ ଜଲ୍ଦି ଅର୍ଜେଣ୍ଟ କିସ ନେବେ କେ ଜାଣୁ ମୁଁ ଜାଣିନି ତୁ ଜଲ୍ଦି ଆ କିସ ହେଲା ମତେ କଣ ତୁ ସିଏ ପୁରା ଯେ ରାଗିଛି ତତେ ହେଲା ହଉ ତୁମେ ଏବେ କେଇଠି ଅଛ ଏ ଆମର ସରୋଜ ଭାଇ ଘର ଅଛେ ହଉ ଯାଉ 2 ମିନିଟ୍ ଭିତରେ ହେଲା ହଉ ଜଲ୍ଦି ଆ भाई मैंने हमें कॉल कर कोई दीजिए से बता नासी बोले एमती पूरा हार्ड प्रांक होबो भाई मैंने तुम देखी चमका କାଲି ଜାଣ୍ଡି ପରା ପ୍ରାଙ୍କ ହବ भाई मेरा गांडी फटा पार हो ଏ ହାଲେଲୁୟା भाई चलो तू मेरा मुंह आगे बस जाए से भी आसीबे ତ ଦବା ସେଟା ଜାଣ୍ଡି ସେଟ ଅପ ମାରନ୍ତା भाई मैंने पूरा बहुत हार्ड हो प्रांक भाई मैंने से आसु प्रांक टा बहुत हार्ड हो कमेंट कोई केमिति वीडियो होइची सब गाइस एना वर्तमान आ जाइछन्ती ଏତେ ଲେଟ୍ ଯେ ରାସ୍ତାରେ ଗୋଟେ ସାଙ୍ଗ ଦେଖା ନା କଥା ହଉଥିଲ କି ସର ଦେଖି तू मोसा कथा नहीं बोलो बुझिलु ହେଲା କହ तो सांगोला मानतुनी କିସ ହେଲା ମତେ କହ किछि नहीं हला କିସ ହେଲା तो सांगोला मानतुनी କିସ ହେଲା ଏ ମୁଁ କିସ କଲି କହି ମତେ ତୁ तू काली किसो करछु मो जेबू भाई मैं मजाक करू भाई सीरियसली कहछु କିସ କହୁଛି ମୁଁ तू काली पार कर निकलो मो जेबू सबले देखले तू हां ए काली के जुगनी गेथिलु अरे भाई सुन भाई मजा करनी भाई मजा करनी ତୁ सतर भाई କି ପାଗଳା କି ତୁ अरे भाई सीरियसली कहछि तो सांगोला मानतुनी जरा तो क्या टाइम रस में ट्रेन होइछि କରିନି ବା तू करिछु होला तू काली मु देखिछि सरोजा भी देखिछि सरोजा मते फोटो उठेइ दिला होला कि तार फोटो टिनो अछि काई ताको नहीं भाई मोसा कथा भाई मोसा कथा ता सारा नहीं होला କରିନି ସତ ବିଶ୍ୱାସ କର ମତେ अरे भाई तू तो बहुत विशेष करनी होला मो जीवन तो देव पाइथि सांग मेरा बेस्ट फ्रेंड बना होइथि होला କରିନି ମୁଁ ବିଶ୍ୱାସ କର ମୁଁ ସେମିତି ପିଲା ନୁହେଁ ବୁଝିଲ ନା अरे ना भाई मु जानि नहीं होला केते के का कहछुआ होला सरोज भाई देखिछि सरोज पतरिनी सरोज देखिछि नहीं ମୁଁ ଦେଖିଛି ଉଦରା ଛକରେ ଦେଖିଛି ତୁ ସେ ଫୁଲ ଦୋକାନରେ ନେଇ ଯାଇଥିଲୁ देख एटा किसो
ସତ କଣ ଭାଇ ଭାଇ ବିଶ୍ୱାସ କର ଭାଇ ତତେ ଚିହ୍ନିଲି ରେ ଏ ପୁତଲ ତା କହ ମୁଁ ସେମିତି କିଛି କରେ ନା ମୁଁ ସେମିତି ପିଲା ନୁହେଁ ଆରେ ଭୁଲ ମାନେ କିସ କରିବି ଆକଲା ସେ ଏମିତି ଟମାଟ ପିଲା ନୁହେଁ ସେ ତମେ ଉଲ୍ଟା କାହା ଦେଖିଥିବ ଆରେ ନା ମୁଁ ଦେଖିଛି ତ ମୁଁ ଆଗେ ଧୋକା ଖାଇବ ଆରେ ଭାଇ ଶୁଣ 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 ହଉ, ତାକୁ କିଛି କହନି ଭାଇ ଯାହା ପାଇଁ ମୋ ସାଙ୍ଗେ କଥା କାରଣ ମୋ ଝିଅ ଇଏ ମୋ ଝିଅ ପୁଣିଛି ମୁଁ ବି ସାଙ୍ଗ ଭାଇ ନେଇଥିଲ କି ଯଦି ଦେଖିଲେ ଫଟୋ ଦେଖାଅ ଫଟୋ ଭାଇ ପୁরো কাই দেখা ভাই শুনো পাঁচটা লোক কথা কইছ ভুল না আমার বেস্ট ফ্রেন্ড ভুল তুই মোর বেস্ট ফ্রেন্ড দিলু হলা কিন্তু বেস্ট ফ্রেন্ড কোন মত মার দেলু আর তুই ভাই দেখ তুই মজারে পছনি কারণ না আম মিত্র কথা কারণ তুই দেখিও আরে ভাই তুমি দেখিতি মনে রে আরে ভাই মু ঠিক দেখিছি মাকি কোন মিছ ଭାଇ ନେଇଥିଲ କି ମାନେ ବିଶ୍ୱାସ ଏମିତି ସାଙ୍ଗରେ ବିଶ୍ୱାସ ନାହିଁ ମୋ ଉପରେ ମୁଁ କେମିତି ପିଲା ବୁଝିପାରିଲି ମତେ କେହି କାଲି ଦେଖ ଆରେ ଭାଇ ମୁଁ ଦେଖିଛି ମୁଁ ଆଗେ ଧୋକା ଖାଇବ তুমি নিজে କୁହ ଫଟୋ ଦେଖାଅ କିଏ ଦେଖିଲା তুমি ভাই তা সাথে কথা উত্তর কর মো সাথে কথা ভাই দেখিছি মত কইলা মু তো মু কହୁଛୁ হলা সাঙ্গ ভাই চিনি কো নেলা সাঙ্গ হলা চিনি কো নেলা সাঙ্গ হলা চিনি কো নেলা সাঙ্গ হলা মু জানি তু কেমন ছুয়া হলা ସେମିତି କିଛି କରିନି ମୁଁ ସେମିତି ତୁ ଯେମିତି ଭାବୁଛୁ ନା ତୁ ଏଇ କହୁଛୁ ମିଛ କହୁଛୁ ମୁଁ ସେମିତି କିଛି କରିନି কিস মিছ কইবে সে সত্য কইব দিনে মত সে মিছ কই নেলা সে সত্য কইব ସେମିତି କିଛି କରିନି ମୁଁ ତୁ କିସ ବୁଝୁଛୁ ମତେ ମୁଁ ସେମିତି ପିଲା ନୁହେଁ ବୁଝିପାରୁଛୁ ତୁ ତୁ ତା କହ ମୁଁ କେମିତି ତା କହ ମତେ ବୁଝିପାରିଲ ମୋ ସାଙ୍ଗରେ ସାଙ୍ଗ ହେଲା ମୁଁ ଚିହ୍ନି ପାରିଲିନି ତା କହ বে কিস্তি দরকার নাই মু চিনি পরা বে কাল রাত্রে তু হলা শুন কাল রাত্রে তু হলা শুন কাল রাত্রে তু হলা শুন মো যে তু প্রপোজ মাসু নিদেশিয়া তু কইছিলি তু খরা পিলা হলা তু কইছিলি তু ମୁଁ খরা ସେମିତି পিলা କିଛି କରିନି ହେଲା আরে ভাই কইছু କିଛି ସେମିତି ভাই ହେଇନି মেসেজ ଆମ সব মেসেজ সব পড়েছি মু ମତେ ପ୍ରମାଣ ଦେଖା ভাই কিছু প্রমাণ নাই ଆଉ ମତେ হ্যাঁ କେମିତି ভাই କହିପାରିଲ মো নিজ আঁখে দেখছি মেসেজ আসি নিজ আঁখে দেখিছি মার পার মার হলা କିଛି ନ କରିକି ମତେ ଦୋଷୀ ଆଜି କରିଦେଲା ଏତଦିନ ମୋ ସାଙ୍ଗ ଚିହ୍ନି ପାରିଲୁନି ନା ଏଇ ଛୁଆକୁ ତୁ ଚିହ୍ନି ପାରିଲୁନି ছি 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 ତୁ ରାଗନି ଶୁଣ ସେ বে হাত পকারিব পুরে হাত পকারিব পুরে হাত পকারিব পুরে হলা ଏ ଭାଇ ମୁଁ হাত পকাইবনি କଣଟା କରିଛୁ ମତେ କହ ତୁ କହ ତୁ ଯେମିତି ଭାବୁ ସେମିତି କିଛି ହେଇନି ହେଲା ନିଜେ ଦେଖିଛି ଯାଇଥିଲ ଦି ଜଣ ପାର୍କ ହେ ବାପେ ସେମିତି ନୁହେଁ ନା ତମେ ଯେ ଦୁଇ ଜଣ ଆରେ ସେ କହୁଛ ନେଇଥିଲା କାଲି ପାର୍କ ନେଇଥିଲା ମୁଁ ଆରେ ଦେଖିଛି ନାଇଁ, ତାକୁ ନେଇନି ମୁଁ ବିଶ୍ୱାସ କର ମୋ ହେଲା ପୁଅକୁ। ଇଏ ମିଛ କହିବାରେ କେହି ମତେ ଆଉ ତୁ କାଲି ଉଦରା କାଇଁ ଯାଇଥିଲୁ କଥା ଠିକ କହ ଯାଇଥିଲି ଭାଇ ମେସେଜ ଇଏ ମୁଁ ଏସବୁ ସାଙ୍ଗ ହଉଛୁ ମେସେଜ କରି ମିଛ হ্যাঁ ଉଦରା ଯାଇଥିଲୁ ସେଇଟା ମିଛ କି କହ କହ କାଲି ମୁଁ ଦେଖିଛି ସେଇଟା ମିଛ କହ ଆରେ ନା ସତ କହିବି ବାପେ ସେମିତି ନୁହେଁ ଆରେ ଗାଁ ଗଲେ ସାଙ୍ଗ ସାଙ୍ଗ ଧୋକା କରିବା ବହୁତ ପାପ ଲାଷ୍ଟ ସାଙ୍ଗ ସାଙ୍ଗ ভাই শুন শুন ଆରେ ଗୋଟେ ତମେ কথা ମତେ শুন ବୁଝ ହେଲା ମୁଁ ସେମିତି କିଛି କରିନି শুন ହେଲା। ভাই শুন ভাই জিয়া বুড়া কই জিনিস হলা ছি আরে মু সে শুন সে ঝিও কো বিরা মু তাকে সব ব্রেকআপ করেছি মু দেখ ইয়ে মু ইয়ে মতে কইলা তো তুম মানে তো যে পরি বুঝতে পারো মানে ফটো উঠতে রিলস করছনি তারপরে বি রিলস পোস্ট দিলা হলা আজ তো দিন মারছু ଆରେ ନା ବାପେ ସେମିତି ନୁହେଁ ବିଶ୍ୱାସ କର ମୁଁ କିଛି କରିନି ମୁଁ ସେମିତି ପିଲା ଭାଇ ଆଉ ତମେ ସରୋଜ ଭାଇ ତୁମେ କଣ କହୁଛ ମଣ୍ଡା କାହାକୁ ভাই তাকে কিছু করা দরকার নাই ভাই মতে ভাই তা কিছু করি ଆଉ ସିଏ ଦେଖିଲେ ତା କହୁଛୁ ନା ସେମାନେ ତୁମ ତୁମ କଥା ନାହିଁ ତୁମ ବୁଝିବା ভাই সেটা তার যে প্রেম সেটা মজে সেটা মজে ଆଉ ତମେ ତାକୁ କଣ ପାଇଁ ତାକୁ ସିଏ ତାର ନିଜେ କୁହନ୍ତୁ ଆରେ ଦେଖିଛି ବୋଲି କହୁଛି ନା ମୁଁ ଖାତା ବୁଝିକି କହୁଛି ନା ମୁଁ ଖାତା ବୁଝିକି କହୁଛି ନା ମୁଁ ଖାତା ବୁଝିକି ଆରେ ମୁଁ ଦେଖିଛି ମୋ ନିଜ ଆଖିରେ ଯେଟା ଦେଖିଛି ମୁଁ ସେଟା କହୁଛି ଆସିକି ভাই জিয়া জিয়া বেলা ଆଉ ଦେଖିଛି ମୁଁ ତ କହୁଛି ନା ଭାଇ ତୁମେ ସେତିକି ତ ମତେ ବୁଝିପାରିଲନି ছাড় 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 কিছু নেই হেলা ভাই ছুয়া চিল্লু আর তু ভাই গলা তু সাথ সাপোর্ট মার চলা ছাড় তোতে ছাড়লা ହଉ ଯଦି ମୋର କାହା ସାଙ୍ଗବାର ନାହିଁ ହେଲା ତୁ ଯାଉଛୁ ମୋ କାହା ସାଙ୍ଗବାର সাঙ্গ সাঙ্গ ଛାଡ଼ ମୋତେ সাঙ্গ ରାଗ ହେଇଗଲା ରେ ହେ ପ୍ରାଙ୍କ କରିଥିଲା କ୍ୟାମେରା ସାମ୍ନାରେ ଅଛି କ୍ୟାମେରା କାମରେ ଆସିଲା
ବାଧେଇକି ପୁରା ମଦେଇ ଦେଇଛୁ ଆଜେ ନସାଇ ଦେଇଛୁ ଆଜେ ନସାଇ ଦେଇଛୁ ଆଜେ ନସାଇ ଗୋଟେ ଗୋଟେ ଲାଇକ୍ ମାରନ୍ତୁ ଭାଇ ମାନେ ପରା ତାଙ୍କ ଭାଇ ତାହେଲେ ଭାଇ ତାକୁ କ୍ୟାମେରାଟା ଦେଖିବା କେମିତି କାନ୍ଦୁଛନ୍ତି ଭାଇ ପ୍ରାଙ୍କ୍ ଯଦି ଭଲ ଲାଗିବ ନିହାତି ସବସ୍କ୍ରାଇବ କରିବେ ସେୟାର କରିବେ ଭାଇ ଚାଲ ପ୍ରାଙ୍କ୍ ବୁଝିବ କାଦିନି କାଦିନି ଆରେ ଭାଇ ମଜା କରିଥିଲେ ଭାଇ ଭାଇ ମଜା କରିଥିଲେ ରେ ତାର ସତତା ଲାଗି ଓ ଏଇ ଯେ ସର ଭାଇ ଦେଖ ନାହିଁ ଭାଇ ଯଦି ଭିଡ଼ିଓ ଭଲ ଲାଗିଛି ଲାଇକ୍ କମେଣ୍ଟ ସେୟାର ଆଉ ଗୋଟେ ସବସ୍କ୍ରାଇବ କାନ୍ଦୁନି ମୋ ଗେଲୁ ପରା ମୋ ଗେଲୁ ଦେଖା କାନ୍ଦୁ ଦେଖ ମୋ ଗେଲୁ ହେଲା ମୋ ଗେଲୁ ହେଲା ଭାଇ ମାନେ ଯଦି ଏମିତି ପ୍ରାଙ୍କ୍ ଭିଡ଼ିଓ ଦେଖିବାକୁ ଚାହୁଁଛନ୍ତି ତାହେଲେ କମେଣ୍ଟ ପାଇଁ ନିହାତି କହିବେ ଏମିତି ଭିଡ଼ିଓ ଆହୁରି ପ୍ରାଙ୍କ୍ ଆଣିବ ଆହୁରି ଭଲ ଭଲ ପ୍ରାଙ୍କ୍ ଆଣିବ ସେମିତି ପ୍ରାଙ୍କ୍ କାହା କରନି ଭାଇ ବହୁତ ଦିନ ସେ ବହୁତ କଷ୍ଟ ଲାଗିଲା ବୁଝିପାରୁଛୁ ନା ମୁଁ ପିଲା ନୁହେଁ अरे भाई जानी जानी अरे एक पुणी का दो स्माइल दी प्लीज ସ୍ମାଇଲ୍